ܐܚܘܢ، ܐܢܐ ܝܘܢ ܡܠܦܢܐ ܐܝܘܢ ܢܝܣܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ ܕܣܕܪܐ ܚܕܥܣܪܝܐ، ܟܘܪܣ ܬܪܝܢܐ. ܕܪܫܢ ܝܠܗ ܒܘܬ ܡܘ؟ ܒܘܬ ܐܝܟܢܘܬܐ ܕܗܘܠܐ. ܕܪܝܫܚ ܓܘ ܣܕܪܐ ܥܣܝܪܝܐ ܬܠܬ ܝܢܐ ܐܝܟܢܘܬܐ ܕܗܘܠܐ، ܕܝܠܗ ܐܝܟܢܘܬܐ ܛܡܝܡܬܐ، ܘܗܪ ܗܕܟ ܐܝܟܢܘܬܐ ܫܚܠܝܬܐ، ܘܐܝܟܢܘܬܐ ܗܘܦܝܬܐ. ܗܕܝܐ ܒܬ ܐܬܚ ܫܩܠܚ ܕܝܠܝܬܐ ܦܝܙܝܩܝܐ ܐܣܝܪܐ ܒܬܠܬ ܝܢܐ ܐܝܟܢܘܬܐ، ܡܢ ܕܝܠܗ ܛܡܝܡܬܐ ܘܫܚܠܝܬܐ ܘܗܘܦܝܬܐ. ܒ100 ܫܢ̈ܐ ܕܪܝܫܐ ܝܠܗ ܝܕܘܥܐ ܩܐ ܡܛܝܬܐ ܠܚܕ ܦܠܛܐ ܕܪܫܝ ܒܘܬ ܡܘ؟ ܐܝܟܢܘܬܐ ܦܝܙܝܩܝܐ ܕܬܠܬ ܝܢܐ ܐܝܟܢܘܬܐ ܕܗܘܠܐ. ܒܫܘܠܡܐ ܕܕܪܐ ܕ19 ܦܝܫ ܠܗ ܡܛܘܪܢܐ ܚܕ ܬܐܘܪܝܐ، ܐܝ ܬܐܘܪܝܐ ܦܝܫ ܠܗ ܩܪܝܬܐ ܒܡܘ؟ ܬܐܘܪܝܐ ܕܙܘܥܐ ܕܩܬܝܐ. ܪܢܝܐ ܕܐܗܐ ܬܐܘܪܝܐ ܡܘ ܝܗܘܐ؟ ܝܗܘܐ ܟܕ ܓܘܫܡܘܢܐ ܕܗܘܠܐ ܝܠܗ ܓܘ ܐܝܟܢܘܬܐ ܙܘܥܝܐ ܐܡܝܢܐܝܬ. ܪܢܝܐ ܕܗܝ ܬܐܘܪܝܐ ܡܘ ܗܘܐ؟ ܓܘܫܡܘܢܐ ܕܗܘܠܐ ܕܗܘܝ ܓܘ ܐܝܟܢܘܬܐ ܙܘܥܝܐ ܐܡܝܢܐܝܬ. ܦܝܫܐ ܡܘܦܠܚܬܐ ܐܗܐ ܬܐܘܪܝܐ ܠܦܫܩܬܐ ܕܬܠܬ ܝܢܐ ܐܝܟܢܘܬܐ. ܓܘܫܡܘܢܐ ܕܬܠܬ ܝܢܐ ܐܝܟܢܘܬܐ ܕܗܘܠܐ ܛܡܝܡܐ ܘܫܚܠܐ ܘܗܘܦܐ ܠܦܘܬ ܐܣܐ. ܚܙܘ، ܠܦܘܬ ܐܣܐ ܕܡܘ؟ ܦܫܩܬܐ ܕܬܘܚܦܐ ܕܓܘܫܡܘܢܝܗܝ ܘܗܪ ܗܕܟ ܚܝܠܐ ܡܥܒܕܢܐ ܒܝܢܝܗܝ. ܥܠ ܐܣܐ ܕܡܘ؟ ܬܘܚܦܐ ܕܓܘܫܡܘܢܐ ܘܗܪ ܗܕܟ ܚܝܠܐ ܡܥܒܕܢܐ ܒܝܢ ܓܘܫܡܘܢܐ ܕܬܠܬ ܝܢܐ ܐܝܟܢܘܬܐ. ܐܝܟܢܘܬܐ ܩܕܡܝܬܐ ܫܩܠܚ ܠܗ ܝܠܗ ܐܝܟܢܘܬܐ ܕܗܘܦܐ. ܕܐܬܚ ܫܩܠܚ ܕܝܠܝܬܐ ܦܝܙܝܩܝܐ ܠܗܘܦܐ. ܓܘ ܟܝܢܐ ܪܒܐ ܡܢ ܐܢܫ̈ܐ ܕܗܘܦܐ ܐܝܬܠܢ. ܐܢܐ ܗܘܦܐ ܡܨܚ ܩܪܚ ܠܗ ܗܘܦܐ ܥܝܕܝܐ. ܝܠܗ ܡܘ ܗܘܦܐ ܥܝܕܝܐ؟ ܟܠ ܗܘܦܐ ܓܒ ܕܪܟܐ ܕܚܕ ܚܡܝܡܘܬܐ، ܐܝܬܠܗ ܚܕ ܡܥܒܕܢܘܬܐ. ܩܕ ܦܪܡܚ ܠܗܘܦܐ، ܠܙܡ ܗܘܐ ܠܢ ܚܕ ܡܝܕܥܬܐ، ܚܕ ܪܢܝܐ ܒܘܬ ܡܘ؟ ܒܘܬ ܗܘܦܐ ܛܘܦܣܢܝܐ. ܗܘܦܐ ܛܘܦܣܢܝܐ ܡܐ ܝܠܗ؟ ܗܘܠ ܡܠܢ ܝܠܗ ܗܘܦܐ ܬܚܫܒܬܢܝܐ. ܝܠܗ ܡܘܕܝ؟ ܝܠܗ ܗܘܦܐ ܬܚܫܒܬܢܝܐ ܫܪܪ ܒܓܡܝܪܐܝܬ ܟܠܗ ܬܚܫܒܝܬ̈ܐ ܬܐܘܪܝܐ ܙܘܥܝܐ ܠܕܩܬܬܐ ܕܗܘܦܐ. ܠܙܡ ܫܪܪܝ ܟܠܗ ܬܚܫܒܝܬ̈ܐ، ܚܡܫܢ ܬܚܫܒܝܬ̈ܐ، ܠܐܝܢܝ ܗܘܦܐ ܥܝܕܝܐ ܕܐܝܬܠܢ ܓܘ ܟܝܢܐ، ܩܕ ܚܫܒܢܚ ܠܗ ܐܘ ܩܕ ܐܡܪܚ ܐܢܐ ܗܘܦܐ ܕܐܝܬܠܝ ܐܙܠ ܒܬܪ ܕܘܒܪ ܣܠܘܟܐ ܕܗܘܦܐ ܛܘܦܣܢܝܐ. ܕܐܬܚ ܚܙܚ ܡܘ ܝܠܗ ܐܢ ܚܡܫܐ ܬܚܫܒܝܬ̈ܐ ܩܕ ܫܩܠ ܠܗ ܗܘܦܐ، ܩܕ ܦܐܫ ܩܪܝܐ ܒܡܘ؟ ܗܘܦܐ ܛܘܦܣܢܝܐ، ܐܘ ܐܙܠ ܒܬܪ ܕܘܒܪ ܕܗܘܦܐ ܛܘܦܣܢܝܐ. ܬܚܫܒܬܐ ܩܕܡܝܬܐ ܡܐ ܝܠܗ؟ ܗܘܠ ܡܠܢ ܬܪܨ ܗܘܦܐ ܓܘ ܡܢܝܢܐ ܓܘܪܐ ܡܢ ܓܘܫܡܘܢ̈ܐ ܫܘܠܡܝ̈ܐ ܘܙܥܘܪ̈ܐ ܪ̈ܚܝܩܐ ܡܢ ܐܘܚܕܕܐ ܒܦܚܡܘܬܐ ܕܥܟܪܝ. ܬܪܨ ܗܘܦܐ ܡܢ ܡܢܝܢܐ ܓܘܪܐ ܡܢ ܓܘܫܡܘܢ̈ܐ ܫܘܠܡܝ̈ܐ ܘܙܥܘܪ̈ܐ ܪ̈ܚܝܩܐ ܒܦܚܡܘܬܐ ܥܡ ܥܟܪܝ. ܐܘܐ ܝܠܗ ܣܒܒ ܕܥܟܪܐ ܐܝܬܠܗ ܚܠܨܬܐ ܥܠܝܬܐ. ܐܘܐ ܝܠܗ ܣܒܒ ܕܥܟܪܐ ܕܗܘܦܐ ܐܝܬܠܗ ܚܨܘܬܐ ܕܝܠܗ ܟܘܦܬܐ. ܡܘ ܝܠܗ ܣܒܒ ܚܨܘܬܐ ܟܘܦܬܐ ܠܗܘܦܐ ܐܘ ܚܠܘܨܝܐ ܥܠܝܐ؟ ܣܒܒ ܓܘܫܡܢ̈ܐ ܕܝܠܗ ܡܬܪܚܩܢܐ ܡܢ ܐܘܚܕܕܐ. ܐܝܐ ܬܚܫܒܬܐ ܚܕ. ܬܚܫܒܬܐ ܬܪܝ ܗܘܠ ܡܠܢ ܟܠܗ ܓܘܫܡܢ̈ܐ ܕܗܘܦܐ ܓܫܦܝ ܒܝܢ ܓܘܫܡܢ̈ܐ ܕܗܘܦܐ، ܒܪܝ ܟܫܦܬܐ ܒܝܢ ܓܘܫܡܢ̈ܐ ܕܗܘܦܐ، ܘܗܪ ܗܕܟ ܓܫܦܝ ܒܥܟܪܐ ܕܡܐܢܐ، ܓܫܦܝ ܒܡܐ؟ ܒܥܟܪܐ ܕܡܐܢܐ. ܐܗܐ ܟܫܦܬܐ ܦܝܫܐ ܩܪܝܬܐ ܒܡܘ؟ ܟܫܦܬܐ ܪܟܝܟܬܐ. ܐܝ ܟܫܦܬܐ ܕܒܪܝܐ ܒܝܢ ܓܘܫܡܢ̈ܐ ܕܡܐܢܐ، ܐܢܐ ܐܝܬܠܝ ܚܕ ܡܐܢܐ، ܐܝܬ ܓܘ ܕܝܗ ܗܘܦܐ. ܬܡܡ؟ ܐܘ ܓܘܫܡܢ̈ܐ ܓܫܦܝ ܥܡ ܐܘܚܕܕܐ. ܘܗܪ ܗܕܟ ܓܫܦܝ ܒܡܪ̈ܙܢܐ، ܒܚܕܪ̈ܘܢܐ ܕܡܐܢܐ ܕܝܢ. ܐܗܐ ܐܝܟ ܕܟܫܦܬܐ ܦܝܫܐ ܩܪܝܬܐ ܒܡܘ؟ ܟܫܦܬܐ ܪܟܝܟܬܐ. ܟܫܦܬܐ ܪܟܝܟܬܐ ܡܝܕܥܬܐ ܕܝܗ ܡܘ ܝܠܗ؟ ܡܨܚ ܩܪܚ ܠܗ ܟܫܦܬܐ ܡܨܚ ܩܪܚ ܠܗ ܟܫܦܬܐ ܪܟܝܟܬܐ، ܗܘܠ ܡܠܢ ܝܠܗ ܟܫܦܬܐ ܕܠܐ ܠܘܐ ܠܗ ܛܠܩܬܐ ܕܬܘܚܦܐ ܟܠܢܝܐ. ܝܥܢܝ ܡܘ ܠܐ ܠܘܐ ܠܗ؟ ܝܥܢܝ ܠܐ ܡܪܦܩ ܠܗ ܛܠܩܬܐ ܬܘܚܦܐ ܟܠܢܝܐ. ܟܐ ܛܘܦܣܐ ܐܝܡܢ ܓܘܫܡܢ̈ܐ ܕܗܘܦܐ ܩܝܕܐ ܝܢܐ ܒܐܘܚܕܕܐ، ܡܫܢܘܝܐ ܝܠܗ ܬܘܚܦܐ ܡܢ ܚܕ ܓܘܫܡܐ ܠܓܘܫܡܐ ܐܚܪܢܐ. ܗܘܝܐ ܝܠܗ ܡܫܢܝܬܐ ܕܬܘܚܦܐ، ܒܣ ܐܣܟܝܡܐ ܓܘܢܝܐ، ܟܡܝܘܬܐ ܕܬܘܚܦܐ ܟܠܗ ܝܠܗ ܐܝܟ ܓܢ ܕܝܗ، ܠܐ ܝܠܗ ܗܘܝܐ ܫܘܚܠܦܐ ܐܠܗ ܕܝܗ، ܒܣ ܐܝܬܠܢ ܒܫܪܛ ܐܝܡܢ ܕܠܐ ܗܘܝܐ ܠܗ ܫܚܠܦܬܐ ܕܕܪܟܐ ܕܚܡܝܡܘܬܐ. ܬܚܫܒܬܐ ܬܠܝܬܝܬܐ، ܗܘܠ ܡܠܢ ܗܘܝ ܓܘܫܡܢ̈ܐ ܕܗܘܦܐ ܓܘ ܙܘܥܐ ܐܡܝܢܝܐ ܘܚܒܝܚܐ ܘܓܘ ܟܠܝܗܝ ܨܘܒ̈ܐ. ܐܚܢܢ ܝܕܥܚ ܗܘܦܐ دائما ܓܘܫܡܢܐ ܕܝܠܗ ܕܐܟܝ؟ ܓܘ ܙܘܥܐ ܐܡܝܢܝܐ ܘܚܒܝܚܐ. ܟܐ ܛܘܦܣܐ ܐܝܡܢ ܐܢܐ ܡܪܦܢ ܚܕ ܩܢܝܢܐ ܛܪܝܚܐ ܗܘܐ ܠܝ ܠܐܟܐ، ܡܪܦܢ ܚܕ ܫܪܝܚܐ ܓܘ ܕܐܗܐ ܣܕܪܐ، ܦܪܣ ܐܗܐ ܪܝܚܐ ܚܒܝܚܐܝܬ، ܝܬܢܐܝܬ، ܓܘ ܐܗܐ ܣܕܪܐ ܦܐܫ ܡܠܝܐ ܐܗܐ ܣܕܪܐ ܡܢ ܪܝܚܐ ܕܐܗܐ ܩܢܝܢܬܐ ܛܪܝܚܐ. ܕܝܠܝܬܐ ܐܘ ܬܚܫܒܬܐ ܕܐܪܒܥܐ، ܗܘܠ ܡܠܢ ܠܝܬ ܚܝܠܐ ܕܢܬܦܬܐ ܘܢܦܪܬܐ ܒܝܢ ܓܘܫܡܢ̈ܐ ܕܗܘܠܐ. ܩܝܕܐ ܝܠܗ ܒܚܕܕܐ ܓܘܫܡܢ̈ܐ ܕܗܘܦܐ. ܠܐ ܝܠܗ؟ ܩܝܕܐ ܝܠܗ ܒܚܕܕܐ ܓܘܫܡܢ̈ܐ ܕܗܘܦܐ، ܒܣ ܠܝܬ ܒܝܢܝܗܝ ܚܝܠܐ ܕܢܬܦܬܐ ܘܢܦܪܬܐ. ܒܩܝܕܐ ܒܚܕܕܐ ܘܒܕܪܝ ܦܪܣܝ ܓܘ ܫܘܦܢ̈ܐ ܐܚܪ̈ܢܐ. ܐܗܐ ܐܕܫܐ ܟܐ ܛܘܦܣܐ ܡܨܚ ܡܝܬܚ ܛܘܦܣܐ ܥܠ ܕܝܗ ܐܝܟ ܓܘܬܬ̈ܐ ܕܒܠܝܪܕ. ܡܚܚ ܒܠܝܪܕ ܓܘܬܬܐ، ܚܕ ܓܘܬܬܐ ܡܚܚ ܠܗ ܚܕܟܡܐ ܓܘܬܬ̈ܐ، ܒܪܝܐ ܦܪܣܬ ܓܘܬܬ̈ܐ، ܐܠܐ ܠܐ ܒܪܝܐ ܢܦܪܬܝܗܝ ܐܘ ܢܬܦܬܝܗܝ. ܗܪ ܗܕܟ ܢܘܩܛܐ ܬܚܫܒܬܐ ܕܚܡܫܐ، ܗܘܠ ܡܠܢ ܬܟܠ ܡܨܥܬ ܕܬܘܩܦܐ ܙܘܥܝܐ ܕܗܘܠܐ ܥܠ ܕܪܟܐ ܕܚܡܝܡܘܬܐ. ܡܨܥܬ ܕܬܘܩܦܐ ܙܘܥܝܐ، ܙܘܥܐ ܕܐܢܐ ܗܘܦܐ، ܬܟܠ ܥܠ ܡܘ؟ ܥܠ ܕܪܟܐ ܕܚܡܝܡܘܬܐ. ܡܥܢܝܐ ܕܝܗ ܡܘ ܝܠܗ؟ ܟܡܐ ܙܝܕ ܕܪܟܐ ܕܚܡܝܡܘܬܐ، ܙܝܕ ܬܘܩܦܐ ܙܘܥܝܐ. ܠܦܘܬ ܩܢܘܢܐ ܡܢܝܘܬܢܝܐ ܕܝܠܗ ܡܕܟܘܪܐ ܠܐܟܐ، KE ܫܘܐ ܡܘ؟ ܫܘܐ 1 ܥܠ 2 m ܒܘܬ V ܡܪܒܥܐ. KE ܝܠܗ ܝܥܢܝ ܡܥܢܝܐ ܕܝܗ ܬܘܩܦܐ ܙܘܥܝܐ، ܘm ܝܠܗ كتلة، ܘV ܝܠܗ ܡܘ؟ ܣܘܪܗܒܐ. V ܝܠܗ ܡܘܕܝ؟ ܣܘܪܗܒܐ. ܦܚܡܐ ܬܡܐܝܬ KE ܬܘܩܦܐ ܙܘܥܝܐ ܥܡ ܣܘܪܗܒܐ، ܣܒܒ كتلة ܕܗܘܠܐ تقريبا ܒܗܘܝܐ ܫܘܝܐ. كتلة ܕܗܘܠܐ ܒܗܘܝܐ ܫܘܝܐ. ܡܢ ܗܕܟ ܙܝܕ ܡܨܥܬ ܕܣܘܪܗܒܐ ܘܬܘܩܦܐ ܙܘܥܝܐ ܒܙܝܕܬܐ ܕܕܪܟܐ ܕܚܡܝܡܘܬܐ. ܝܥܢܝ ܣܘܪܗܒܐ ܘܬܘܩܦܐ ܙܘܥܝܐ ܙܝܕ ܒܙܝܕܬܐ ܕܕܪܟܐ ܕܚܡܝܡܘܬܐ ܘܒܨܪ ܒܨܪܬܝ. ܙܝܕ ܒܙܝܕܬܐ ܕܕܪܟܐ ܕܚܡܝܡܘܬܐ ܣܘܪܗܒܐ ܘܬܘܩܦܐ ܙܘܥܝܐ، ܘܗܪ ܗܕܟ ܒܨܪ ܒܨܪܬܝ. ܐܠܐ ܓܒ ܣܬܬܐ ܕܕܪܟܐ ܕܚܡܝܡܘܬܐ، ܐܚܢܢ ܝܕܥܚ ܓܒ ܣܬܬܐ ܕܕܪܟܐ ܕܚܡܝܡܘܬܐ، ܐܢ ܐܝܬܠܝ ܗܘܦܐ، ܬܪܝܢ ܗܘܦܐ، ܟܐ ܛܘܦܣܐ ܐܝܬܠܢ ܗܘܦܐ ܕܗܝܕܪܘܓܝܢ ܘܗܘܦܐ ܕܐܘܟܣܝܓܝܢ، ܣܘܪܗܒܐ ܕܦܪܣܬ ܕܗܘܦܐ ܕܗܝܕܪܘܓܝܢ ܒܗܘܐ ܒܘܫ ܡܣܘܪܗܒܐ ܡܢ ܣܘܪܗܒܐ ܕܦܪܣܬ ܕܗܘܦܐ ܕܐܘܟܣܝܓܝܢ. ܩܡܘ؟ ܣܒܒ كتلة ܕܗܝܕܪܘܓܝܢ ܝܠܗ ܒܘܫ ܒܨܘܪܬܐ ܡܢ كتلة ܕܐܘܟܣܝܓܝܢ. ܐܚܢܢ ܝܕܥܚ كتلة ܕܐܘܟܣܝܓܝܢ ܝܠܗ ܩܘܪܒܐ 16. ܠܐ ܝܠܗ؟ ܘܐܠܐ كتلة ܕܗܝܕܪܘܓܝܢ ܝܠܗ ܚܕ، ܐܝܡܢ ܐܬܚ ܦܪܣܚ ܠܗ ܐܢܐ ܬܪܝ ܒܚܙܚ ܦܪܣܬ ܕܗܘܦܐ ܕܗܝܕܪܘܓܝܢ ܝܠܗ ܒܘܫ ܡܣܘܪܗܒܐ ܡܢ ܦܪܣܬ ܕܗܘܦܐ ܕܐܘܟܣܝܓܝܢ. ܐܢܐ ܬܚܫܒܝܬ̈ܐ، ܐܝܢܝ ܗܘܦܐ ܕܐܝܬܠܢ ܓܘ ܟܝܢܐ، ܐܝܢܝ ܗܘܦܐ ܫܪܝܪܐ ܕܐܝܬܠܢ، ܠܚܡܝ ܠܗ ܐܢܐ ܬܚܫܒܝܬ̈ܐ ܡܨܚ ܩܪܚ ܠܗ ܗܘ ܗܘܦܐ ܝܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܡܨܚ ܩܪܚ ܠܗ ܗܘܦܐ ܕܝܢ ܒܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܟܐ ܐܝܬܠܢ ܚܕ ܡܥܝܪܢܘܬܐ، ܗܘܠ ܡܠܢ ܐܝܢܝ ܐܝܟܢܝܘܬܐ ܕܫܩܠ ܓܘܗ ܗܘܦܐ ܫܪܝܪܐ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܝܡܢ ܓܘ ܐܝܢܝ ܐܝܟܢܝܘܬܐ ܗܘܦܐ ܕܐܝܬܠܢ ܫܩܠܝ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܟܐ ܪܒܐ مهم ܝܠܗ. ܚܙܚ ܡܐ ܥܕܢܐ ܐܝܬܠܢ ܪܒܐ ܡܢ ܗܘܦܐ، ܡܢ ܗܘܦܐ ܕܐܡܘܢܝܐ، ܗܘܦܐ ܕܡܝܬܢ، ܗܘܦܐ ܕܗܘܓܐ ܕܡܝܐ، ܐܘ ܐܝܬܠܢ ܗܘܦܐ ܛܪܩܐ، ܗܝܠܝܘܡ، ܢܝܘܢ، ܗܪ ܗܕܟ ܗܘܦܐ ܥܝܕܝܐ ܕܝܠܗ ܗܝܕܪܘܓܝܢ، ܐܘܟܣܝܓܝܢ، ܢܝܬܪܘܓܝܢ. ܐܢܐ ܐܝܡܢ ܒܐܙܠܝ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ، لازم ܗܘܐ ܠܢ ܬܪܝ ܫܪ̈ܛܐ، لازم ܠܚܡܝ ܠܗ ܬܪܝ ܐܣܒܒ̈ܐ. ܠܐ ܝܠܗ؟ ܣܒܒ̈ܐ. ܚܕ ܡܢܝܗܝ ܝܠܗ ܡܐ؟ لازم ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ. ܐܘ ܝܠܗ ܚܕ ܥܠܬܐ، ܚܕ ܥܠܬܐ ܩܕ ܗܘܦܐ ܕܐܝܬܠܢ ܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܘܥܠܬܐ ܕܬܪܝ ܗܘܐ ܚܠܘܨܝܐ ܟܘܦܐ. لازم ܕܪܓܐ ܕܚܡܝܡܘܬܐ ܗܘܐ ܥܠܝܬܐ، ܘܗܪ ܗܕܟ ܚܠܘܨܝܐ ܟܘܦܐ، ܩܕ ܐܢ ܗܘܦܐ ܕܐܝܬܠܝ ܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܗܦܟܐ ܕܐܢܐ ܬܪܝ ܠܐ ܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܟܐ ܛܘܦܣܐ ܐܢ ܚܕ ܗܘܦܐ ܐܝܬܠܢ ܕܪܓܐ ܕܚܡܝܡܘܬܐ ܐܠܗ ܗܘܐ ܟܘܦܬܐ، ܐܘ ܚܠܘܨܝܐ ܕܝܗ ܗܘܐ ܥܠܝܐ، مستحيل ܒܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ، ܠܐ ܐܙܠ ܒܬܪ ܕܘܒܪܐ ܕܗܘܦܐ ܛܘܦܣܢܝܐ. ܡܨܚ ܐܟܐ ܥܒܕܚ ܠܗ ܐܝܟ ܓܘܒܝܐ ܐܘ ܚܕ ܫܘܐܠܐ ܠܡܠܢ، ܐܝܡܢ ܡܢ ܐܝܟܢܝܘܬܐ ܕܒܐܬܝܐ ܫܩܠ ܓܘܗ ܗܘܦܐ ܫܪܝܪܐ ܕܘܒܪܐ ܕܗܘܦܐ ܛܘܦܣܢܝܐ، ܘܕܚܕ ܗܘܠ ܡܠܢ ܕܪܓܐ ܕܚܡܝܡܘܬܐ ܥܠܝܬܐ، ܘܕܒܝܬ ܗܘܠ ܡܠܢ ܚܠܘܨܝܐ ܟܘܦܐ، ܘܕܕܠܬ ܗܘܠ ܡܠܢ ܚܠܘܨܝܐ ܥܠܝܐ، ܓܡܠ ܦܚܠܬܐ، ܘܗܪ ܗܕܟ ܐܘ ܕܠܬ ܗܘܠ ܡܠܢ، ܘܐܝܒܝ ܥܡ ܚܕܕܐ أكيد، ܐܝܡܢ ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܘܚܠܨܝܐ ܟܘܦܐ، ܘܥܕܢܐ ܐܝܬܠܢܝ ܗܘܦܐ ܕܐܝܬܠܢܝ ܫܪܝܪܐ، ܒܫܩܠ ܕܘܒܪܐ ܕܗܘܦܐ ܛܘܦܣܢܝܐ، ܘܦܘܢܝܐ ܝܠܗ ܐܝܢܝ؟ ܝܠܗ D، ܝܠܗ ܕܠܬ. ܣܒܒ ܐܝܒܝ ܐܝܬܠܢܝ ܫܩܠ ܠܝ ܗܘܦܐ ܕܝܢ ܕܘܒܪܐ ܕܗܘܦܐ، ܡܘ؟ ܗܘܦܐ ܛܘܦܣܢܝܐ. ܕܐܬܚ ܬܐܘܪܝܐ ܙܘܥܝܐ ܕܩܬܬܐ ܕܗܘܦܐ ܘܟܝܢܘܬܐ ܕܗܘܦܐ. ܬܐܘܪܝܐ ܙܘܥܝܐ ܕܩܬܬܐ ܕܗܘܦܐ ܘܗܪ ܗܕܟ ܡܘ؟ ܟܝܢܘܬܐ ܕܗܘܦܐ. ܐܝܬܠܢ ܬܚܫܒܝܬ̈ܐ، ܐܝܬܠܢ ܕܝܠܝܬ̈ܐ ܐܚܪ̈ܢܐ ܠܗܘܦܐ. ܝܐ ܬܢܐܝܬ ܗܘܦܐ ܐܝܬܠܗ ܚܕܟܡܐ ܕܝܠܝܬ̈ܐ ܐܚܪ̈ܢܐ، ܡܢ ܕܘܢ ܕܝܠܝܬ̈ܐ ܝܠܗ ܡܬܚܬܐ. ܚܕ ܡܢ ܕܝܠܝܬ̈ܐ ܫܩܠ ܠܗ ܗܘܦܐ ܝܠܗ ܡܘܕܝ؟ ܡܬܚܬܐ، ܡܬܚ. ܟܐ ܛܘܦܣܐ ܕܐܟܝ ܡܬܚ؟ ܐܢܐ ܐܝܬܠܝ ܚܕ ܡܐܢܐ، ܐܝܬ 1 ܠܝܬܪ، ܐܝܬ ܚܕ ܗܘܦܐ ܝܠܗ ܓܘ ܕܝܗ. ܚܕ ܩܢܝܢܬܐ ܡܠܝܬܐ ܡܢ ܓܙ، ܐܚܪܐ ܕܝܗ ܝܠܗ 1 ܠܝܬܪ. ܕܐܬܢ ܫܩܠܢ ܐܘܐ ܓܙ ܕܝܠܗ ܓܘ ܕܐܗܐ ܩܢܝܢܬܐ، ܕܪܢ ܓܘ ܚܕ ܩܢܝܢܬܐ ܐܚܪܬܐ، ܐܚܪܐ ܕܝܗ ܝܠܗ 2 ܠܝܬܪ، ܝܐ ܬܢܐܝܬ ܒܫܩܠ ܠܗ ܐܚܪܐ ܕܗܘ ܩܢܝܢܬܐ ܕܝܠܗ ܐܚܪܐ ܕܝܗ 2 ܠܝܬܪ. ܝܥܢܝ ܡܘ ܐܝܬܠܗ؟ ܐܝܬܠܗ ܚܕ ܕܝܠܝܬܐ ܕܡܬܚܬܐ. ܡܘ ܝܠܗ ܕܝܠܝܬܐ، ܩܡܘ ܐܝܬܠܗ ܕܝܠܝܬܐ ܕܡܬܚܬܐ؟ ܡܨܚ ܐܡܪܚ ܬܪܘܝ ܬܚܫܒܝܬ̈ܐ ܠܚܡܝ ܠܗ، ܬܚܫܒܬܐ ܕܬܠܬܐ ܘܬܚܫܒܬܐ ܕܐܪܒܥܐ. ܩܡܘ؟ ܣܒܒ ܓܘܫܡܘܢܐ ܕܗܘܦܐ ܗܘܝ ܓܘ ܙܘܥܐ ܐܡܝܢܝܐ ܚܘܝܚܐ ܟܠܝܗܝ ܨܘܒ̈ܐ، ܘܗܪ ܗܕܟ ܠܝܬ ܚܝܠܐ ܕܢܬܦܬܐ ܘܢܦܪܬܐ ܒܝܢܝ، ܡܢ ܗܕܟ ܐܝܬܠܗ ܕܝܠܝܬܐ ܕܡܘ؟ ܡܬܚܬܐ. ܡܬܚ. ܐܝܡܢ 1 ܠܝܬܪܐ ܡܢܗ ܕܝܗ ܕܪܢ ܓܘ ܚܕ ܐܚܪܐ ܐܚܪܢܐ، ܚܕ ܩܢܝܢܬܐ ܐܚܪܬܐ ܗܘܐ 5 ܠܝܬܪ̈ܐ، ممكن ܫܩܠ ܐܚܪܐ ܕܗܘ 5 ܠܝܬܪ̈ܐ. ܐܝܬܠܗ ܕܝܠܝܬܐ ܕܡܘ؟ ܡܬܚܬܐ. ܗܪ ܗܕܟ ܐܝܬܠܗ ܪܗܘܛܐ ܝܠܗ، ܐܘ ܡܫܠܚܬܐ. ܐܝܬܠܗ ܕܝܠܝܬܐ ܕܡܘ؟ ܪܗܘܛܐ. ܩܡܘ ܪܗܘܛܐ؟ ܝܥܢܝ انسياب ܡܨܚ ܩܪܚ ܠܗ. ܪܗܛ، ܐܘ ܫܠܚ. تمام، ܡܫܠܚ ܓܘܫܡܘܢܐ ܕܝܗ، ܣܒܒ ܚܝܠܐ ܕܢܬܦܬܐ ܒܝܢ ܓܘܫܡܘܢܐ ܕܗܘܦܐ ܝܠܗ ܫܒܝܩܬܐ، ܝܠܗ ܡܝܬܬܐ. ܡܢ ܗܕܟ ܐܝܬܠܗ ܕܝܠܝܬܐ ܕܡܘ؟ ܪܗܘܛܐ. ܪܗܘܛܐ ܐܝܟ ܕܝܠܗ ܡܘ؟ ܡܨܚ ܩܪܚ ܠܗ ܐܦ ܫܟܠܐ ܐܝܬܠܗ ܕܝܠܝܬܐ ܕܪܗܘܛܐ، ܐܝܟ ܕܗܘܦܐ ܐܝܬܠܗ ܕܝܠܝܬܐ ܕܪܗܘܛܐ. ܡܢ ܗܕܟ ܐܢܐ ܬܪܝ ܕܝܠܝܬ̈ܐ، ܐܢܐ ܬܪܝ ܐܝܟܢܝܘܬ̈ܐ ܕܫܟܠܐ ܛܡܝܡܬܐ، ܡܨܚ ܩܪܚ ܠܗ ܡܫܠܚܬܐ ܐܘ ܪܗܘܛܐ ܐܝܬܠܗ، ܣܒܒ ܚܝܠܐ ܕܢܬܦܬܐ ܒܝܢ ܓܘܫܡܘܢܐ ܝܠܗ ܕܐܟܝ؟ ܝܠܗ ܫܒܝܩܬܐ ܐܘ ܡܝܬܬܐ، ܠܝܬ ܚܝܠܐ ܕܢܬܦܬܐ ܒܝܢܗ. ܐܝܬܠܢ ܢܘܩܛܐ ܕܬܠܬܐ ܕܝܠܗ ܒܨܪܬܐ ܕܚܨܘܬܐ. ܗܕܝܐ ܙܐ ܩܡ ܕܝ ܐܡܪܝ ܐܠܘܟܘܢ ܓܘ ܬܚܫܒܬܐ ܕܚܕ ܡܐ ܐܡܪܢ؟ ܐܡܪܢ ܬܪܨ ܗܘܦܐ ܡܢ ܡܢܝܢܐ ܓܘܪܐ ܡܢ ܓܘܫܡܘܢ̈ܐ، ܫܘܠܡܝ̈ܐ ܘܙܥܘܪ̈ܐ ܘܪ̈ܚܝܩܐ ܒܦܚܡܘܬܐ ܥܡ ܐܚܪܝ. ܐܝ ܝܠܗ ܣܒܒ ܕܚܨܘܬܐ ܕܝܗ ܝܠܗ ܡܘ؟ ܒܨܪܬܐ. ܣܒܒ ܚܨܘܬܐ ܕܐܝܟܢܝܘܬܐ ܕܗܘܦܝܬܐ ܝܠܗ 1 ܡܢ 1000 ܡܢ ܚܨܘܬܐ ܕܐܝܟܢܝܘܬܐ ܛܡܝܡܬܐ ܘܗܪ ܗܕܟ ܐܝܟܢܝܘܬܐ ܫܟܠܝܬܐ. ܚܠܨܬܐ ܥܠܝܬܐ، ܚܠܘܨܝܐ ܥܠܝܐ. ܚܕ ܡܢ ܕܝܠܝܬܐ ܐܚܪܬܐ ܕܗܘܦܐ ܝܠܗ ܡܘ؟ ܡܪ ܚܠܘܨܝܐ ܥܠܝܐ. نفس ܬܚܡܢܬܐ ܕܒܨܪܬܐ ܕܚܨܘܬܐ، ܗܪ ܗܕܟ ܚܠܘܨܝܐ ܥܠܝܐ، ܠܚܡܐ ܠܗ ܬܚܫܒܬܐ ܕܚܕ، ܕܝܠܗ ܓܘܫܡܘܢܐ ܕܗܘܦܐ ܓܘ ܐܝܟܢܝܘܬܐ ܕܡܢܝܢܐ ܡܬܪܨܐ ܡܢ ܡܢܝܢܐ ܓܘܪܐ ܡܢ ܓܘܫܡܘܢ̈ܐ ܘܙܥܘܪ̈ܐ ܘܪ̈ܚܝܩܐ ܡܚܕܘܕܐ ܒܦܚܡܘܬܐ ܐܚܪܝ. ܡܢ ܗܕܟ ܐܝܬܠܢ ܚܠܨܬܐ. ܟܐ ܛܘܦܣܐ ܐܝܬܠܢ ܚܕ ܡܐܢܐ، ܚܕ ܡܐܢܐ ܐܝܬܠܢ 5 ܠܝܬܪ̈ܐ ܝܠܗ. 5 ܠܝܬܪ ܕܚܕ ܡܐܢܐ ܐܝܬܠܢ ܝܠܗ ܟܡܐ؟ ܝܠܗ 5 ܠܝܬܪ. ܡܨܚ ܚܠܨܚ ܠܗ ܐܘ ܡܐܢܐ ܥܒܕܚ ܠܗ ܟܡܐ؟ ܥܒܕܚ ܠܗ ممكن 1 ܠܝܬܪ. ܒܡܨܥܝܘܬ ܡܘ؟ ܚܠܨܚ ܠܗ. ܚܠܘܨܝܐ. ܡܘ ܒܪܐ ܒܗ؟ ܡܨܚ ܥܒܕܚ ܠܗ 1 ܠܝܬܪ. ܡܢ ܗܕܟ ܐܝܬܠܗ ܗܘܦܐ ܕܝܠܝܬܐ ܚܠܨܬܐ ܥܠܝܬܐ. ܘܗܪ ܗܕܟ ܐܝܬܠܢ ܡܘ؟ ܦܪܣܬܐ ܘܗܪ ܗܕܟ ܬܪܥܬܐ. ܐܝܬܠܗ ܕܝܠܝܬܐ ܕܚܡܫܐ، ܕܝܠܗ ܕܝܠܝܬܐ ܕܦܪܣܬܐ ܘܬܪܥܬܐ. ܦܪܣܬܐ، ܕܝܠܝܬܐ ܕܦܪܣܬܐ، ܐܚܢܢ ܟܠܢ ܝܕܥܚ، ܐܝܡܢ ܚܕ ܩܢܝܢܬܐ ܡܢ ܗܘ ܚܕ ܗܘܦܐ ܗܘܐ ܠܢ، ܦܬܚܚ ܠܗ ܦܘܡܐ ܕܩܢܝܢܬܐ ܒܚܙܚ ܟܐ ܛܘܦܣܐ ܗܘܦܐ ܕܐܡܘܢܝܐ ܦܪܣ ܓܘ ܩܘܒܐ ܕܝܗ ܒܐܣܟܡܐ ܝܬܢܝܐ ܚܘܝܚܐ، عشوائي، ܝܬܢܐܝܬ. ܒܓܢܗ ܒܓܢܗ ܦܪܣ ܓܘ ܕܐܗܐ ܩܘܒܐ، ܟܠ ܥܩܘܒܐ ܦܝܫܐ ܗܘܦܐ، ܐܘ ܪܝܚܐ ܕܐܗܐ ܗܘܦܐ. ܡܢ ܗܕܟ ܐܝܬܠܢ ܡܝܕܥܬܐ ܕܦܪܣܬܐ، ܡܝܕܥܬܐ ܕܦܪܣܬܐ. ܦܪܣܬܐ، ܡܘ ܝܠܗ ܦܪܣܬܐ؟ ܦܪܣܬܐ ܗܘܠ ܡܠܢ ܝܠܗ ܓܠܝܬܐ. ܝܠܗ ܓܠܝܬܐ. ܝܠܗ ܡܘܕܝ؟ ܝܠܗ ܓܠܝܬܐ ܕܡܙܓܬܐ ܝܬܢܝܬܐ ܠܓܘܫܡܢܐ ܕܗܘܦܐ ܥܒܐ ܒܐܣܟܡܐ ܕܐܟܝ؟ ܒܐܣܟܡܐ ܚܒܝܚܐ. ܝܠܗ ܡܘ؟ ܝܠܗ ܓܠܝܬܐ ܕܡܙܓܬܐ ܝܬܢܝܬܐ ܠܓܘܫܡܢܐ ܕܗܘܦܐ ܒܐܣܟܡܐ ܚܒܝܚܐ. ܐܝܬܠܢ ܐܟܐ، ܡܨܚ ܫܝܦܚ ܠܗ ܐܟܐ ܠܝܓܘܬܐ. ܐܝܬܠܢ ܕܐܬܚ ܫܩܠܚ ܠܢ ܡܐ ܝܠܗ ܣܒܒ ܕܦܪܣܬܐ ܕܚܕ ܗܘܦܐ ܓܘ ܚܕ ܗܘܦܐ ܐܚܪܢܐ. ܣܒܒ، ܐܝܬܠܢ أسباب ܕܦܪܣܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ. ܕܐܬܚ ܫܩܠܚ ܠܗ ܦܪܣܬܐ ܡܘ ܝܠܗ؟ ܡܝܕܥܬܐ ܕܡܘ؟ ܦܪܣܬܐ ܐܡܪܢ ܝܠܗ ܓܠܝܬܐ، ܝܠܗ ܓܠܝܬܐ ܕܡܙܓܬܐ ܝܬܢܝܬܐ ܕܓܘܫܡܢܐ ܕܗܘܦܐ ܒܐܣܟܡܐ ܕܐܟܝ؟ ܐܣܟܡܐ ܚܒܝܚܐ. ܗܘܠ ܡܠܢ ܬܟܠ ܡܣܥܬ ܕܦܪܣܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ ܥܠ ܬܠܬܐ ܢܘܩܙ̈ܐ. ܬܟܠ، ܡܨܚ ܩܪܚ ܠܗ ܐܝ ܥܒܕܚ ܠܗ ܐܝܟ ܡܝܕܥܬܐ، ܬܟܠ ܡܣܥܬ ܕܦܪܣܬܐ ܕܗܘܦܐ ܓܘ ܗܘܦܐ ܐܚܪܢܐ ܥܠ ܡܘ؟ ܥܠ ܬܠܬܐ ܢܘܩܙ̈ܐ. ܢܘܩܙܐ ܩܕܡܝܐ ܕܝܢ ܡܐ ܒܬ ܗܘܐ؟ ܢܘܩܙܐ ܩܕܡܝܐ ܕܝܢ ܝܠܗ ܕܚܕ ܢܘܩܙܐ ܕܚܕ ܗܘܠ ܡܠܢ ܥܠ ܣܘܪܗܒܐ. ܘܬܪܝ ܝܠܗ ܥܠ ܡܘ؟ ܥܠ ܩܛܪ̈ܐ. ܘܬܠܬܐ ܥܠ ܚܝܠܐ. ܥܠ ܚܝܠܐ ܒܝܢܝܐ. ܥܠ ܡܘ؟ ܥܠ ܚܝܠܐ ܒܝܢܝܐ. ܐܢܐ ܝܠܗܝ ܣܒܒ̈ܐ ܩܐ ܦܪܣܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ. ܟܐ ܛܘܦܣܐ ܪܒܐ ܡܢܢ ܦܬܚܝ ܓܘ ܒܝܬܐ، ܒܚܙܚ ܩܢܝܢܬܐ ܕܚܣ ܘܕܒܫܠܬܐ، ܒܫܒܩܝ ܠܗ ܦܬܚܬܐ ܚܕܐ ܪܫܐ ومباشرة ܟܠ ܒܝܬܐ ܒܫܩܠ ܪܝܚܐ ܕܗܘ ܗܘܦܐ ܕܝܠܗ ܗܘܦܐ ܕܐܡܘܢܝܐ. ܡܘ ܝܠܗ ܣܒܒ؟ ܣܒܒ ܣܘܪܗܒܐ، ܦܪܣ ܒܣܘܪܗܒܐ، ܘܗܪ ܗܕܟ ܣܒܒ ܩܛܪܐ ܕܓܘܫܡܢ̈ܐ ܕܝܠܗ ܙܥܘܪ̈ܐ، ܘܗܪ ܗܕܟ ܚܝܠܐ ܒܝܢܝܐ ܒܝܢ ܓܘܫܡܢ̈ܐ. ܒܪܝܐ ܚܝܠܐ ܕܢܬܦܬܐ ܒܝܢܝܐ، ܡܨܚ ܩܪܚ ܠܗ ܒܝܢ ܡܘ؟ ܚܝܠܐ ܕܢܬܦܬܐ ܒܝܢܝܐ. ܚܝܠܐ ܕܡܘ؟ ܢܬܦܬܐ ܒܝܢܝܐ. ܐܢܐ ܝܠܗ ܣܒܒ̈ܐ ܕܦܪܣܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ ܐܘ ܥܠܬܐ. ܐܝܬܠܢ ܒܬܪ ܦܪܣܬܐ، ܐܝܬܠܢ ܡܘ؟ ܬܪܥܬܐ. ܗܪ ܬܪܘܝ ܕܝܠܝܬ̈ܐ ܝܠܗ ܡܢ ܕܝܠܝܬ̈ܐ ܕܬܐܘܪܝܐ ܙܘܥܝܐ ܠܕܟܬܬܐ ܕܗܘܦܐ، ܝܠܗ ܬܪܝ. ܕܝܠܝܬܐ ܐܚܪܬܐ ܬܪܥܬܐ. ܕܝܠܝܬܐ ܬܪܝ ܝܠܗ ܡܘ؟ ܝܠܗ ܬܪܥܬܐ. ܬܪܥܬܐ ܡܐ ܝܠܗ طلاب؟ ܬܪܥܬܐ ܗܘܠ ܡܠܢ ܝܠܗ ܥܡܠܝܬܐ ܕܦܠܛܬܐ ܕܓܘܫܡܢ̈ܐ ܕܗܘܦܐ ܡܢ ܚܕ ܒܘܥܕܐ ܙܥܘܪܐ ܐܘ ܚܕ، ܡܨܚ ܩܪܚ ܠܗ، ܝܠܗ ܥܡܠܝܬܐ ܕܬܪܥܬܐ ܕܗܘܦܐ ܒܐܘܪܚܐ ܕܦܬܚܬܐ ܙܥܘܪܬܐ. ܐܗܐ ܥܡܠܝܬܐ ܦܝܫܐ ܩܪܝܬܐ ܒܡܘ؟ ܦܝܫܐ ܩܪܝܬܐ ܒܡܘ؟ ܬܪܥܬܐ. ܦܝܫܐ ܩܪܝܬܐ ܒܬܪܥܬܐ. ܩܐ ܛܘܦܣܐ ܐܝܬܠܢ ܬܪܝ ܗܘܦ̈ܐ. ܚܕ ܡܐܢܐ ܐܝܬ ܓܘ ܕܝܗ ܗܘܦܐ ܕܗܝܕܪܘܓܝܢ، ܡܐܢܐ ܐܚܪܢܐ ܐܝܬ ܓܘ ܕܝܗ ܗܘܦܐ ܕܐܘܟܣܝܓܝܢ. ܐܘ ܡܨܚ ܩܪܚ ܠܗ ܐܘ ܗܝܕܪܘܓܝܢ. ܐܘ ܝܠܗ ܗܘܦܐ ܕܐܘܟܣܝܓܝܢ، ܘܐܘ ܝܠܗ ܗܘܦܐ ܕܗܝܕܪܘܓܝܢ. ܐܘ ܡܐܢܐ ܗܘܠ ܡܘܡܛܐ ܡܢ ܚܕܕܐ، ܡܨܥܬ ܚܕ ܐܒܘܒܐ ܘܗܝ ܗܘ ܐܒܘܒܐ ܝܠܗ ܡܘܕܝ؟ ܝܠܗ ܕܒܝܪܐ. ܗܘ ܐܒܘܒܐ ܕܐܟܝ ܝܠܗ؟ ܝܠܗ ܕܒܝܪܐ. ܐܝܡܢ ܦܬܚܚ ܠܗ ܐܗܐ ܐܒܘܒܐ، ܐܘܐ ܡܐܢܐ ܦܬܚܚ ܠܗ ܩܕ ܚܠܛܝ ܗܘܦܐ ܕܗܝܕܪܘܓܝܢ ܓܘ ܗܘܦܐ ܕܐܘܟܣܝܓܝܢ، ܒܚܙܚ ܐܘܐ ܗܘܦܐ ܒܚܠܛ ܬܪܥ ܓܘ ܗܘܦܐ ܐܚܪܢܐ ܒܡܨܥܝܘܬܐ ܕܚܕ ܒܣܥܐ، ܚܕ ܦܬܚܬܐ ܙܥܘܪܬܐ، ܐܝ ܦܝܫܐ ܩܪܝܬܐ. ܐܝ ܥܡܠܝܬܐ ܦܝܫܐ ܩܪܝܬܐ ܡܘ؟ ܒܬܪܥܬܐ. ܬܪܥ ܐܘ ܦܪܣ ܗܘܦܐ ܕܗܝܕܪܘܓܝܢ ܓܘ ܗܘܦܐ ܕܐܘܟܣܝܓܝܢ، ܗܪ ܗܕܟ ܗܘܦܐ ܕܐܘܟܣܝܓܝܢ ܓܘ ܗܘܦܐ ܕܗܝܕܪܘܓܝܢ. ܒܣ ܡܨܥܬ ܕܦܪܣܬ ܗܘܦܐ ܕܗܝܕܪܘܓܝܢ ܓܘ ܗܘܦܐ ܕܐܘܟܣܝܓܝܢ ܗܘܝܐ ܕܐܟܝ؟ ܗܘܝܐ ܒܘܫ ܡܣܪܗܒܬܐ. ܩܡܘ؟ ܣܒܒ كتلة ܕܗܝܕܪܘܓܝܢ ܝܠܗ ܒܘܫ ܒܨܘܪܐ ܡܢ كتلة ܕܐܘܟܣܝܓܝܢ. ܐܢܐ ܝܗܘܐ ܚܡܫܢܝ ܕܝܠܝܬ̈ܐ ܕܡܘ؟ ܬܐܘܪܝܐ ܙܘܥܝܐ ܠܕܟܬܬܐ ܕܗܘܦܐ. ܚܕ ܒܗܝ ܐܚܪܬܐ ܒܥܝܕܢܗ ܐܠܘܟܘܢ. ܬܐܘܪܝܐ ܙܘܥܝܐ ܠܕܟܬܬܐ ܕܗܘܦܐ ܘܟܝܢܘܬܐ ܕܗܘܦܐ ܐܝܬܠܗ ܚܡܫܐ ܟܝܢ̈ܐ، ܚܡܫܐ ܕܝܠܝܬ̈ܐ. ܕܝܠܝܬܐ ܩܕܡܝܬܐ ܡܬܚܬܐ، ܣܒܒ ܡܨܚ ܩܪܚ ܩܡܘ ܡܬܚ، ܣܒܒ ܐܢܐ ܬܪܝ ܬܚܫܒܝܬ̈ܐ ܕܐܡܪܢ ܐܠܘܟܘܢ ܓܘܫܡܢ̈ܐ ܕܝܝ ܝܠܗ ܪܚܝܩܐ ܘܝܠܗ ܙܥܘܪܐ ܦܚܡܘܬܐ ܕܐܚܪܐ، ܗܪ ܗܕܟ ܬܚܫܒܬܐ ܕܬܪܝ، ܠܝܬ ܚܝܠܐ ܕܢܬܦܬܐ ܘܢܦܪܬܐ ܒܝܢܝܗܝ، ܗܪ ܗܕܟ ܪܗܘܛܐ ܝܠܗ، ܣܒܒ ܓܘܫܡܢ̈ܐ ܕܝܝ ܕܐܟܝ ܝܠܗ، ܝܠܗ ܚܝܠܐ ܕܢܬܦܬܐ ܒܝܢܝܗܝ ܝܠܗ ܡܚܝܠܬܐ ܘܡܝܬܬܐ، ܘܗܪ ܗܕܟ ܚܠܘܨܝܐ ܕܝܝ ܒܨܘܪܐ، ܣܒܒ ܓܘܫܡܢ̈ܐ ܕܝܝ ܝܠܗ ܡܬܪܚܩܢܐ ܡܢ ܚܕܕܐ، ܗܪ ܗܕܟ ܚܠܘܨܝܐ ܥܠܝܐ، نفس ܣܒܒ، نفس ܥܠܬܐ، ܓܘܫܡܢ̈ܐ ܝܠܗ ܪܚܝܩܐ ܡܢ ܚܕܕܐ، ܡܨܚ ܚܠܨܚ ܠܗ ܩܪܒܢܚ ܠܗ ܠܚܕܕܐ، ܘܗܪ ܗܕܟ ܐܝܬܠܗ ܕܝܠܝܬܐ ܕܦܪܣܬܐ ܘܬܪܥܬܐ. ܦܪܣܬܐ، ܗܘܠ ܡܐܢ ܦܪܣܬܐ ܡܘ ܝܠܗ؟ ܝܠܗ ܥܡܠܝܬܐ ܕܦܪܣܬܐ ܝܐ ܬܢܝܬܐ ܕܓܘܫܡܢ̈ܐ ܕܗܘܦܐ ܓܘ ܗܘܦܐ ܐܚܪܢܐ ܐܘ ܓܘ ܐܪ. ܡܨܚ ܩܪܚ ܠܗ ܦܪܣܬܐ، ܘܬܟܠܗ ܡܨܥܬ ܕܦܪܣܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ ܥܠ ܬܠܬܐ ܢܘܩܙ̈ܐ. ܚܕ ܡܢܝܗܝ ܝܠܗ ܡܘ؟ ܣܘܪܗܒܐ، ܐܘ ܣܘܪܗܒܐ ܕܝܗ ܡܣܘܪܗܒܐ ܝܠܗ، ܘܗܪ ܗܕܟ ܐܝܬܠܗ ܩܛܪ̈ܐ، ܘܗܪ ܗܕܟ ܢܘܩܙܐ ܕܬܠܬܐ ܝܠܗ ܚܝܠܐ ܕܢܬܦܬܐ ܒܝܢܝܐ. ܐܝܬܠܗ ܬܪܥܬܐ، ܝܠܗ ܐܦ ܐܝ ܡܢ ܕܝܠܝܬ̈ܐ ܕܗܘܦܐ، ܬܪܥܬܐ. ܬܪܥܬܐ ܡܘ ܝܠܗ؟ ܗܘܠ ܡܐܢ ܝܠܗ ܥܡܠܝܬܐ ܕܦܠܛܬܐ ܕܗܘܦܐ ܒܐܘܪܚܐ ܕܦܬܚܐ ܙܥܘܪܐ. ܐܝܐ ܦܝܫܐ ܩܪܝܬܐ ܒܡܘ؟ ܥܡܠܝܬܐ ܕܬܪܥܬܐ. ܘܡܢܢ ܐܠܘܟܘܢ ܛܘܦܣܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ ܒܡܨܥܝܘܬܐ ܕܚܕ ܦܬܚܐ، ܚܕ ܦܬܚܐ ܙܥܘܪܐ، ܦܪܣ ܗܘܦܐ ܕܗܝܕܪܘܓܝܢ ܓܘ ܗܘܦܐ ܕܐܘܟܣܝܓܝܢ. نفس حالة ܗܘܦܐ ܕܐܘܟܣܝܓܝܢ ܙܐ ܦܪܣ ܓܘ ܡܘ؟ ܓܘ ܗܘܦܐ ܕܗܝܕܪܘܓܝܢ. ܐܝܬܠܢ ܠܐܟܐ ܦܠܡܬܐ ܕܗܘܦܐ ܕܐܝܬܠܢ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܦܠܡܬܐ ܕܗܘܦܐ ܫܪܝܪܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. طلاب، ܕܐܟܝ ܦܠܡ ܗܘܦܐ ܫܪܝܪܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ؟ ܐܝܬܠܢ ܚܕܟܡܐ ܐܣܒܒ̈ܐ ܕܦܠܡ ܗܘܦܐ ܫܪܝܪܐ ܕܐܝܬܠܢ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܦܠܡܬܐ ܗܘܦܐ ܫܪܝܪܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܚܢܝ ܩܕ ܐܝܬܠܢ ܗܘܦܐ ܕܐܝܬܠܢ ܟܠܝܗܝ ܫܩܠܝ ܕܘܒܪܐ ܕܗܘܦܐ ܛܘܦܣܢܝܐ، ܒܫܪܛ ܐܝܬܠܢ ܬܪܝ ܫܪ̈ܛܐ، ܬܪܝ ܥܠܠ̈ܐ، ܬܪܝ ܐܣܒܒ̈ܐ. ܚܕ ܡܢ ܐܣܒܒ̈ܐ ܡܐ ܝܠܗ؟ ܗܘܠ ܡܐܢ ܐܝܡܢ ܕܪܚܐ ܕܚܡܝܡܘܬܐ ܕܝܗܘܐ ܥܠܝܬܐ، ܘܣܒܒ ܬܪܝ، ܥܠܬܐ ܬܪܝ، ܗܘܠ ܡܐܢ ܐܝܡܢ ܗܘܝܐ ܚܠܘܨܝܐ ܐܠܗ ܟܘܦܐ. ܡܢ ܗܕܟ ܐܝܬܠܢ ܚܕ ܝܕܘܥܐ ܐܘ ܡܨܚ ܫܩܠܚ ܩܕܡܝܐ ܡܝܕܥܬܐ ܕܗܘܦܐ ܫܪܝܪܐ. ܗܘܦܐ ܫܪܝܪܐ ܡܐ ܝܠܗ؟ ܐܢܐ ܗܘܦܐ ܕܐܝܬܠܢ ܓܘ ܟܝܢܐ ܦܝܫܐ ܩܪܝܐ ܒܡܘ؟ ܗܘܦܐ ܫܪܝܪܐ. طلاب، ܐܝܡܢ ܬܚܪܝܬܘܢ ܗܘܦܐ ܛܘܦܣܢܝܐ، ܡܘ ܝܢܐ ܐܡܝܪܐ؟ ܝܘܚ ܐܡܝܪܐ ܗܘܦܐ ܛܘܦܣܢܝܐ ܝܠܗ ܗܘܦܐ ܬܚܫܒܬܢܝܐ، ܕܠܚܡܝ ܠܗ 5 ܫܢ̈ܐ ܬܚܫܒܝܬܐ ܬܐܘܪܝܙܐ ܘܐܝܠ ܕܟܬܐ ܕܗܘܦܐ. ܗܘܦܐ ܫܪܝܪܐ ܡܘ ܝܠܗ؟ ܗܘܠ ܡܢܝ ܝܠܗ؟ ܐܘ ܕܗܘܦܐ ܕܠܐ ܫܩܠ ܐܘ ܠܐ ܠܚܡ ܥܡ 5 ܫܢ̈ܐ ܬܚܫܒܝܬܐ ܬܐܘܪܝܙܐ ܘܐܝܠ ܕܟܬܐ ܕܗܘܦܐ. ܠܐ ܐܙܠ ܒܬܪܗ. ܡܢ ܗܕܟ ܗܘܠ ܡܝܠܢ ܝܠܗ ܗܘܦܐ ܕܠܐ ܗܘ ܒܐܣܟܡܐ ܓܡܝܪܐ ܥܡ ܕܐܢܐ ܬܚܫܒܝܬܐ ܐܝܬܠܢܝ. ܠܐ ܠܚܡ ܒܐܣܟܡܐ ܓܡܝܪܐ ܥܡ ܕܐܢܐ ܬܚܫܒܝܬܐ ܕܐܝܬܠܢܝ. ܡܢ ܗܕܟ ܚܕ ܝܕܘܥܐ ܐܝܬ ܗܘܐ ܠܗ ܚܕܟܡܐ ܥܡܘܠ̈ܐ ܬܚܒܐ ܠܗܝ ܠܦܫܩܬܐ ܕܦܠܡܬܐ ܕܗܘܦܐ ܫܪܝܪܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܘ ܝܕܘܥܐ ܫܡܗ ܝܗܘܐ ܝܘܗܢ ܦܢ ܕܪ ܘܐܠܣ، ܒܫܢܬܐ ܕܟܡܐ؟ ܒܫܢܬܐ 1873 ܦܝܫܠܗ ܡܦܘܫܩܐ ܚܕܟܡܐ ܥܡܘܠ̈ܐ ܩܐ ܦܠܡܬܐ ܕܗܘܦܐ ܕܐܝܬܠܢܝ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܐܢ ܥܡܘܠ̈ܐ ܡܐ ܝܗܘܐ؟ ܥܡܘܠ̈ܐ ܡܨܚ ܩܪܚ ܠܗ ܡܘ؟ ܥܡܘܠ̈ܐ ܕܦܠܡܬܐ. ܗܘܦܐ ܫܪܝܪܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ ܝܗܘܐ ܟܡܐ ܥܡܘܠ̈ܐ؟ ܬܪܝ ܥܡܘܠ̈ܐ. ܐܘ ܚܕ، ܐܘ ܬܪܝ. ܥܡܘܠܐ ܩܕܡܝܐ، ܫܩܠ ܪܘܚܐ. ܐܘ ܬܪܝ، ܐܝܬܠܢܝ ܚܕ ܢܬܦܬܐ ܒܝܢܝܐ. ܐܝܬܠܢܝ ܐܘ ܩܕܡܝܬܐ ܡܘ ܥܒܕ؟ ܫܩܠ ܪܘܚܐ. ܐܘ ܬܪܝ، ܚܕ ܢܬܦܬܐ ܕܚܕܟܡܐ ܡܢܗ ܥܡ ܐܚܪ̈ܢܐ. ܚܝܠܐ. ܡܢܝܗܝ ܐܢܐ ܬܪܝ ܥܡܘܠ̈ܐ ܐܝܬܠܢܝ ܕܗܘܦܐ ܫܪܝܪܐ ܕܝܢ ܦܠܐ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܚܕ ܡܢܝܗܝ ܝܠܗ ܡܐ؟ ܫܩܠ ܪܘܚܐ. ܫܩܠ ܡܘܕܝ؟ ܫܩܠ ܪܘܚܐ ܚܕ ܣܦܘܩܝܐ. ܘܬܪܝ، ܚܕ ܢܬܦܬܐ ܕܚܕܟܡܐ ܡܢܗ ܥܡ ܕܐܢܐ ܐܚܪ̈ܢܐ ܒܪܝܐ ܚܕ ܢܬܦܬܐ ܐܝܬܠܢܝ. طلاب، ܡܢ ܗܕܟ ܐܗܐ ܬܐܘܪܝܐ ܙܘܥܝܬܐ ܝܠܗ ܡܘܦܠܚܬܐ ܩܐ ܐܚܟܝ ܡܨܚ ܛܒܩܚ ܐܠܗ ܕܝܗ ܡܘܕ ܐܝܟܢܝܘܬܐ ܕܗܘܦܐ؟ ܕܗܘܐ ܗܘܦܐ ܛܘܦܣܢܝܐ. ܘܟܡܐ ܕܗܘܐ، ܚܙܝ ܠܐܟܐ طلاب، ܐܝܬܠܢܝ ܚܕ ܡܥܝܪܢܘܬܐ ܠܐܟܐ، ܟܡܐ ܕܗܘܐ ܩܘܛܒܝܘܬܐ ܕܗܘܦܐ ܥܠܝܬܐ، ܒܘܫ ܦܠܡ ܗܘܦܐ ܕܐܝܬܠܢܝ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܟܡܐ ܕܗܘܐ ܡܘ؟ ܩܘܛܒܝܘܬܐ. ܝܥܢܝ ܟܡܐ ܙܝܕܐ ܩܘܛܒܝܘܬܐ ܕܗܘܦܐ، ܒܘܫ ܦܠܡ ܗܘܦܐ ܕܐܝܬܠܢܝ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ. ܩܐ ܛܘܦܣܐ ܐܝܡܢ ܐܬܐ ܠܢ ܫܘܐܠܐ، ܐܝܡܐ ܡܢ ܗܘܦܐ ܒܐܬܝܐ ܦܠܡ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ؟ ܘܕܐܠܦ ܝܠܗ ܗܠܝܘܡ، ܘܕܒܝܬ ܝܠܗ ܐܘܟܣܝܓܝܢ، ܘܕܓܡܠ ܝܠܗ NH3، ܘܕܕܠܬ ܟܠܝܗܝ. أكيد ܝܠܗ NH3. ܩܡܘ ܝܠܗ NH3؟ ܣܒܒ ܩܘܛܒܝܘܬܐ ܕNH3 ܝܠܗ ܥܠܝܬܐ، ܒܗܝ ܗܠܐ ܒܘܫ ܦܠܡ ܡܢ ܬܪܘܝܗܝ ܕܐܝܬܠܢܝ ܗܘܦܐ ܕܗܠܝܘܡ ܕܝܠܗ ܗܘܦܐ ܚܕܢܝܐ، ܘܗܪ ܗܕܟ ܗܘܦܐ ܕܐܘܟܣܝܓܝܢ ܕܝܠܗ ܗܘܦܐ ܬܪܝܢܝܐ. ܘܒܕܪܣܐ ܕܐܬܐ ܡܫܪܚ ܫܩܠܚ ܣܗܡܐ ܕܬܪܝ ܕܝܠܗ ܒܘܬ ܡܘ؟ ܚܠܘܨܝܐ. ܫܩܠܚ ܕܪܣܐ ܕܬܪܝ ܕܝܠܗ ܒܘܬ ܚܠܘܨܝܐ. ܒܚܝܠܐ ܕܐܠܗܐ ܘܦܘܫܘ ܒܫܠܡܐ.